ເຮີ້ຍ ໂອ້ຍ ວ່າຫູ ຕົກໃຈເບິດ. ໂອ້ຍ ທຳໄມໄມ່ພັກຜ່ອນລະລູກ? ໜູຈະຊ້ອມເພງແມ່ນີ້. ໂອ້ຍ ຊ້ອມເພງ. ໂອ້ຍ ຕົກໃຈເບິດ ໜູກຳລັງຊ້ອມຢ່າງດີນະ. ພໍ່ພູ ໜູຈະເລົ່າອະໄລໃຫ້ຟັງ. ຕອນທີ່ໜູຟ້ອນລຳຂອງແມ່ນີ້ ເມລອນມັນກໍຟ້ອນດ້ວຍ. ເຫຼີ? ເຈົ້າຄ່ະ. ຮ້ອງອີ່ຫຍັງລະ? ຕົກໃຈໝົດເລີຍ. ຊ້ອມເພງຢູ່. ຊ້ອມເພງອະໄລ? ເພງວອນພີ່ມີຮັກດຽວ. ວອນພີ່ມີຮັກດຽວ. ຄ່ະ. ນີ້ແຫຼະ ເພງນີ້ແຫຼະທີ່ພໍ່ດາວບັນດອນຢາກຈະໃຫ້ໜູ ວອນພີ່ມີຮັກດຽວ. ກະຕັ້ງໃຈຊ້ອມລູກ ຊ້ອມໂລດ. ພໍ່ນຶກວ່າມັນໄປແອບນອນຫຼີ່ນອນຢູ່ໃສນໍ ບາດແທ້ໆ ສຽງວອນວອນວອນຢູ່ເວີຍ. ເມລອນກໍຮ້ອງດ້ວຍ ວອນວອນນີ້. ໜູຊ້ອມເລີຍນະ. ເອົາເລີຍ. ສະຫວັດດີຄັບ ພໍ່ແມ່ພີ່ນ້ອງສູ່ຜູ້ສູ່ຄົນເນາະ ພີ່ນ້ອງສຽງແຄນແຟນໝໍລຳຊຸມເຮົາເນາະ ພີ່ນ້ອງເນາະ ທັງໄທທັງລາວ ພີ່ນ້ອງເອີຍ. ພີ່ນ້ອງອາດຊິເຫັນເນາະ ຄລິບເລີ່ມຕົ້ນບ່າວກ້ອງເອົາໃຫ້ເບິ່ງ ພີ່ນ້ອງເອີຍ. ນ້ອງທິດາລາວ ພີ່ນ້ອງ ຈະມາເປັນຄົນຂະຫຍັນແທ້ ພີ່ນ້ອງເອີຍ. ສົມກັບພໍ່ແມ່ພີ່ນ້ອງຄົນໄທຄົນລາວ ທີ່ເພິ່ນສະໜັບສະໜູນໃຫ້ກຳລັງໃຈນ້ອງເນາະ ພີ່ນ້ອງເນາະ. ຈະແມ່ນນ້ອງເພິ່ນດຸເພິ່ນໝັ່ນ ໝູ່ຄູ່ ໝູ່ຮ່ວມງານນຳກັນເນາະ ພີ່ນ້ອງເນາະ. ເອື້ອຍນ້ອງເພິ່ນທີ່ໄປເຮັດວຽກເຮັດງານນຳກັນ ອອກຮ້ອງອອກລຳນຳກັນເນາະ ພີ່ນ້ອງ. ບາງຄົນມາວຽກເມື່ອຍໆ ພັກຜ່ອນເນາະ ພີ່ນ້ອງເນາະ. ພາກັນພັກຜ່ອນ ເອົາເຫື່ອເອົາແຮງ ຊິໄປສູ່ວຽກສູ່ງານຕໍ່ ໄປຮ້ອງໄປລຳຕໍ່. ຄົນອື່ນນະພັກຜ່ອນ ພີ່ນ້ອງເອີຍ. ແຕ່ວ່ານ້ອງທິດາລາວ ພີ່ນ້ອງເອີຍ ອີ່ຫຼ້າຂອງຊຸມເຮົາເນາະ ພີ່ນ້ອງເນາະ ຈະແມ່ນເພິ່ນດຸເພິ່ນໝັ່ນຕັ້ງແຕ່ນ້ອຍ. ໄປລີ້ຊ້ອມຮ້ອງເພງ ຢ້ານລົບກວນເອື້ອຍເພິ່ນ ຢ້ານລົບກວນຜູ້ໃຫຍ່ເພິ່ນ ກໍໄປລີ້ຮ້ອງເພງ ໄປຊ້ອມເພງ. ຈະແມ່ນອີ່ຫຼ້າເພິ່ນເປັນຄົນຂະຫຍັນຄັກ ພີ່ນ້ອງເອີຍ. ຂະຫຍັນແຕ່ນ້ອຍຄັກອີ່ຫຼີ ພີ່ນ້ອງເອີຍ. ສົມກັບພໍ່ແມ່ພີ່ນ້ອງຮັກແພງນ້ອງເນາະ. ນີ້ແຫຼະ ສົມກັບພໍ່ພູເພິ່ນແພງ ສົມກັບທີ່ເພິ່ນສະໜັບສະໜູນ ຢາກຊັບພອດນ້ອງ ຢາກໃຫ້ນ້ອງໄປໄກອີ່ຫຼີເນາະ ພີ່ນ້ອງເນາະ. ແລ້ວນ້ອງກໍໃຊ້ໂອກາດໃນຈຸດນີ້ໄດ້ດີອີ່ຫຼີ ພີ່ນ້ອງເອີຍ. ທັງພໍ່ພູ ຜູ້ຫຼັກຜູ້ໃຫຍ່ທາງໄທ ເພິ່ນສະໜັບສະໜູນ ແລ້ວນ້ອງໄດ້ຮັບໂອກາດໃນຈຸດນີ້ ນ້ອງກໍເຮັດເຕັມທີ່ອີ່ຫຼີ. ສົມກັບພີ່ນ້ອງເພິ່ນໃຫ້ກຳລັງໃຈ ສົມກັບພີ່ນ້ອງເພິ່ນຊຸກຍູ້ອີ່ຫຼີ ພີ່ນ້ອງເອີຍ. ບ່າວກ້ອງເຫັນ ບ່າວກ້ອງກໍດີໃຈອີ່ຫຼີ ທີ່ເດັກນ້ອຍລາວເຮົານີ້ແຫຼະ ໄດ້ໄປໄກ ໄດ້ມີໂອກາດແນບແບບນີ້ ພີ່ນ້ອງເອີຍ. ໝູ່ຄົນອື່ນນອນ ນອນເນາະ ນອນຫຼັບ ເອົາເຫື່ອເອົາແຮງ ແຕ່ວ່ານ້ອງເພິ່ນມາຊ້ອມເພງ ຮ້ອງເພງ ໃຫ້ໄດ້ກາບກອນເພງ ໄປຮ້ອງໄປລຳໃຫ້ມັນມ່ວນມັນຊື່ນ. ນ້ອງເປັນຄົນທີ່ມີຄວາມສາມາດແຮງອີ່ຫຼີ ພີ່ນ້ອງເອີຍ. ເຮົາແຮ່ງຕິດຕາມໄປເບິ່ງເລື້ອຍໆ ແຮ່ງ ອັນຄວາມສາມາດຂອງນ້ອງແຮ່ງສະແດງອອກມາໃຫ້ເຮົາຮູ້ຫຼາຍໆດ້ານວ່ານ້ອງເປັນຄົນຂະຫຍັນ ເປັນຄົນກະຕັນຍູ ຮູ້ຄຸນຜູ້ຫຼັກຜູ້ໃຫຍ່ແຮງ ພີ່ນ້ອງເອີຍ. ອາຍຸຂອງນ້ອງກຳລັງ 10 ປາຍຂວບ ພີ່ນ້ອງເອີຍ ແຕ່ວ່ານ້ອງມີຄວາມສາມາດ ເປັນຕາຮັກຕາແພງຫຼາຍ ໜ້າຕາກໍດີເນາະ ສຽງກໍໄພເລາະ ຢາກຄືສຽງແມ່ຈິນຕະຫຼານີ້ແຫຼະ ພີ່ນ້ອງເອີຍ. ບ່າວກ້ອງຟັງແລ້ວ ໂອ້ຍ ຂົນຫົວລຸກ ລາງເທື່ອກໍໄດ້. ເຫັນບໍ່ ພີ່ນ້ອງໄດ້ຟັງຜົນງານເພງຂອງນ້ອງເພິ່ນບໍ່ເນາະ ທີ່ເພິ່ນຮ້ອງເນາະ ວ່າເພິ່ນຢາກໃຫ້ພໍ່ແມ່ນີ້ມີຢູ່ມີກິນ ຊີວິດຂອງນ້ອງ ເລົ່າເລື່ອງຂອງພໍ່ແມ່ ຖ້າເຮົາຟັງແລ້ວເຮົາກໍອິນຕາມ ໂອ້ຍ ຊີວິດຂອງນ້ອງລຳບາກມາຫຼາຍ ຢາກຮ້ອງຢາກລຳ ຢາກໃຫ້ຄອບຄົວມີຢູ່ມີກິນ ຢາກໃຫ້ພໍ່ແມ່ນີ້ໄດ້ລົດມໍໄຊ ພໍໄດ້ທຳມາຫາກິນ. ໂອ້ຍ ນ້ອງເພິ່ນກະຕັນຍູຄັກອີ່ຫຼີພີ່ນ້ອງ ແລ້ວຖ່າຍທອດຜົນງານເພງອອກມາໄດ້ດີແຮງອີ່ຫຼີພີ່ນ້ອງເອີຍເນາະ. ຜູ້ໃດລະຊິບໍ່ຫຼົງຮັກຫຼົງແພງເດັກນ້ອຍກະຕັນຍູແບບນີ້ ບໍ່ພີ່ນ້ອງ? ບ່າວກ້ອງຍັງແພງເພິ່ນນະ. ໂອ້ຍ ພີ່ນ້ອງເອີຍ ດີໃຈເດ້ເນາະ ທີ່ພໍ່ແມ່ພີ່ນ້ອງຄົນໄທເພິ່ນຊັບພອດ ໃຫ້ກຳລັງໃຈນ້ອງແບບນີ້ເນາະພີ່ນ້ອງເນາະ. ຂໍຝາກພໍ່ແມ່ພີ່ນ້ອງ ຫຼືວ່າ FC ຂອງນ້ອງທິດາລາວເຮົາ ອີ່ຫຼ້າທິດາລາວເຮົາເນາະ ທີ່ໄປເດັ່ນໄປດັງຢູ່ຝັ່ງໄທເນາະພີ່ນ້ອງເນາະ. ຝາກພໍ່ແມ່ພີ່ນ້ອງຕິດຕາມໃຫ້ກຳລັງໃຈເນາະ. ນີ້ທັງຊ່ອງພໍ່ພູຫັ້ນແຫຼະພີ່ນ້ອງ ຫຼັກໆເລີຍເນາະ ພໍ່ພູເພິ່ນຊິອັບເດດລົງເນາະ ໃຫ້ເຮົາຕິດຕາມເບິ່ງວິຖີຊີວິດຂອງນ້ອງ ວ່າເພິ່ນເປັນຢູ່ຈັ່ງໃດແຕ່ລະມື້ແຕ່ລະເວັນ ເພິ່ນໃຊ້ຊີວິດກິນຢູ່ແນວໃດ. ນີ້ແຫຼະ ເວລາໝູ່ຫຼັບເວລາໝູ່ນອນ ນ້ອງກໍເອົາເວລາຂອງນ້ອງ ເພາະວ່າໄປຮ້ອງໄປລຳໄປຊ້ອມໄປເພງ ຄືວ່າແຫຼະ ອາຍຸກໍຍັງໜ້ອຍພີ່ນ້ອງເອີຍ ຍັງຫ້າວຍັງຫັນ ຍັງເຮັດຍັງຫາໄດ້ນະ. ແລ້ວນ້ອງມີຄວາມຄິດທີ່ແບບ ຢາກໃຫ້ຄອບຄົວມີຢູ່ມີກິນ ຢາກໃຫ້ຄອບຄົວຫຼຸດພົ້ນຈາກຄວາມທຸກຍາກເນາະພີ່ນ້ອງ. ຫາຍາກແທ້ໃດ໋ ເດັກນ້ອຍແບບນີ້ຊິມີຄວາມຄິດເປັນຜູ້ໃຫຍ່ເລີຍພີ່ນ້ອງເອີຍ. ອາຍຸ 10 ກວ່າປີເນາະ ຢາກໃຫ້ຄອບຄົວຫຼຸດພົ້ນຈາກຄວາມທຸກຍາກ ເຈົ້າຂອງກໍບາກບັ່ນສູ້ເອົາ ອົດທົນເອົາ ມີໃຈອົດທົນ ມີໃຈຂະຫຍັນຂະໜາດຕັ້ງແຕ່ນ້ອຍອີ່ຫຼີ. ອະນາຄົດໄປ ວັນຂ້າງໜ້າໃຫຍ່ໂຕຂຶ້ນມາພີ່ນ້ອງເອີຍ ອະນາຄົດນ້ອງຄົງຊິດີເນາະພີ່ນ້ອງເນາະ. ສາທຸ ໃຫ້ນ້ອງລ່ຳລວຍໆ ໃຫ້ມາເບິ່ງແຍງຄົນບ້ານເຮົາ ຊຸກຍູ້ເດັກນ້ອຍລຸ້ນຫຼັງນຳກັນເນາະພີ່ນ້ອງເນາະ. ເນາະພີ່ນ້ອງເນາະ ຢາກໃຫ້ເດັກນ້ອຍມີອະນາຄົດກ້າວໄກແບບນີ້ລະພີ່ນ້ອງ ໄປໄກໆເນາະ ໃຫ້ນ້ອງເດັ່ນໄປດັງທົ່ວໂລກເຮົາເລີຍພີ່ນ້ອງເອີຍ. ຢາກໃຫ້ເພິ່ນຮູ້ມຸມມອງຫຼາຍໆມຸມມອງບ້ານເຮົານະ ວ່າສຽງພິນສຽງແຄນ ແຟນໝໍລຳຊຸມເຮົານີ້ ຢູ່ໃສກໍມີ ໃຫ້ເພິ່ນຟັງເພງນ້ອງຫຼາຍໆເນາະພີ່ນ້ອງເນາະ. ໃຫ້ນ້ອງມີລາຍໄດ້ມາຊ່ອຍພໍ່ແມ່ ຈຸນເຈືອພໍ່ແມ່ພີ່ນ້ອງເອີຍ. ເຫັນນ້ອງໄປອອກງານຂຶ້ນເວທີຕ່າງໆນານາ ບ່າວກ້ອງກໍຕິດຕາມເບິ່ງ ເຖິງວ່າຕົນຕົວບໍ່ໄດ້ໄປເບິ່ງເນາະ ບໍ່ໄດ້ໄປເບິ່ງນ້ອງຟ້ອນນ້ອງລຳ ແຕ່ວ່າບ່າວກ້ອງຕິດຕາມເບິ່ງໃນຕາມສື່ໂຊຊຽວ ໃຫ້ກຳລັງໃຈນ້ອງຕະຫຼອດແຫຼະພີ່ນ້ອງເອີຍ. ແລ້ວກໍອີກຫຼາຍໆຄົນທີ່ຍັງບໍ່ມີໂອກາດໄດ້ໄປເຊຍນ້ອງເນາະ ແຕ່ວ່າມີໂອກາດ ຖືວ່ານ້ອງເພິ່ນມາທ່ຽວ ຫຼືມາຢູ່ບ້ານເຮົາເນາະພີ່ນ້ອງເອີຍ ເຮົາຄົງຊິໄດ້ໄປເນາະພີ່ນ້ອງເນາະ ຫຼາຍໆຄົນກໍຄົງຊິໄດ້ໄປເນາະ. ແຕ່ວ່າມີໂອກາດວົງດົນຕີໃຫຍ່ໆນະມາລົງເນາະ ຕ້ອງມີນ້ອງທິດາລາວຂະໜາດເນາະພີ່ນ້ອງເນາະ ເຮົາຄົງຊິໄດ້ໄປຫຼາຍແຮງເນາະ ເພາະວ່າຜູ້ຫຼັກຜູ້ໃຫຍ່ ພໍ່ໃຫຍ່ແມ່ໃຫຍ່ ໂອ້ຍ ເຫັນສຽງພິນສຽງແຄນ ແລ້ວກໍນ້ຳສຽງທີ່ແບບໄພເລາະເພາະພິ້ງເລີຍ ຟັງແລ້ວເນາະ ສຽງນ້ອງນີ້ດີເກີນໂຕຂະໜາດອີ່ຫຼີໃດ໋ພີ່ນ້ອງເອີຍ ສຽງຟັງມ່ວນຟັງຄ່ອງ ໂອ້ຍ ພີ່ນ້ອງເອີຍ ບົດລຳກອນໃດທີ່ນ້ອງລຳອອກມານີ້ກະ ໂອ້ຍ ເໝືອນນ້ອງເຂົ້າໄປຢູ່ໃນເພງ ຈະແມ່ນອິນຄັກພີ່ນ້ອງເອີຍ ຈະແມ່ນອິນຄັກ ໂອ້ຍເນາະ. ຄັນເຮົາຊິລອງອອກມາຕາມ ກໍຈັກຊິອອກມາສຽງແນວໃດພີ່ນ້ອງ ຄືຢາກຫົວເຈົ້າຂອງນີ້ແຫຼະເນາະ. ນີ້ແຫຼະພີ່ນ້ອງເອີຍນະ ຄວາມຂະຫຍັນເນາະ ເຮັດໃຫ້ຄົນຮັ່ງມີຢູ່ແລ້ວພີ່ນ້ອງເອີຍ. ແຖມນ້ອງຍັງຂະຫຍັນຕັ້ງແຕ່ນ້ອຍອີກເນາະ ຕັ້ງແຕ່ນ້ອຍ ອາຍຸບໍ່ທັນຫຼາຍອີກເນາະ. ຖ້າວ່ານ້ອງຢູ່ໃນກົດລະບຽບໃນຈຸດໆນີ້ໄດ້ຕະຫຼອດໄປ ນ້ອງຄົງຊິຮັ່ງຊິມີ ຄອບຄົວພໍ່ແມ່ຄົງຊິສະບາຍເນາະ. ອ້າຍເອີຍ ນ້ອງຄົງຊິສະບາຍເນາະພີ່ນ້ອງ ແມ່ນບໍ່ແລະ? ພໍ່ແມ່ພີ່ນ້ອງນີ້ແຫຼະ ທາງຝັ່ງໄທນີ້ແຫຼະ ເພິ່ນສະໜັບສະໜູນ ຈະແມ່ນເພິ່ນມັກເພິ່ນແພງນ້ອງເນາະ. ແລ້ວກໍຊັບພອດນ້ອງອີ່ຫຼີ ຊ່ວຍເຫຼືອນ້ອງອີ່ຫຼີພີ່ນ້ອງເອີຍ. ນ້ອງທິດາລາວເພິ່ນວ່າເນາະ ຈະແມ່ນຊື່ແລ້ວກະ ໂອ້ ມ່ວນຫຼາຍ ຊື່ກໍໄດ້ເນາະພີ່ນ້ອງເນາະ. ຕອນແລກໆເນາະ ຕອນທີ່ພໍ່ພູເພິ່ນເອົານ້ອງມາ ກໍມາຊ້ອມມາຫຍັງ ທີ່ບ່າວກ້ອງໄດ້ຕິດຕາມເບິ່ງຕັ້ງແຕ່ແລກໆ ກໍຍັງວ່າບໍ່ທັນໄດ້ຟັງເພງເພິ່ນໃດ໋ ຕອນນັ້ນບໍ່ທັນອອກອັລບັ້ມ ບໍ່ທັນມີເພງອີ່ຫຍັງ ບໍ່ທັນມີເພງເນາະຕອນນັ້ນເນາະ. ກຳລັງມາຮ້ອງມາລຳ ຕອນນັ້ນກຳລັງມາຮ້ອງມາລຳ ແຕ່ຕອນນັ້ນກໍສຽງກໍແມ່ນດີຄັກ ສຽງຍັງບໍ່ສົມເດັກນ້ອຍເລີຍເນາະພີ່ນ້ອງເນາະ ບໍ່ສົມເດັກນ້ອຍເລີຍສຽງ ຕອນລອກຕອນແລກກໍໄດ້ ບ່າວກ້ອງກໍຍັງບໍ່ທັນຕິດຕາຕິດໃຈປານໃດ. ຊ່ວງມາຟັງເພງນ້ອງ ແຕ່ວ່າເພງນ້ອງອອກມານີ້ເນາະ ນ້ອງຖ່າຍທອດເລື່ອງລາວຊີວິດອອກມາດີອີ່ຫຼີເນາະ ວ່າເປັນຈັ່ງຊັ້ນເປັນຈັ່ງຊີ້ ຢາກໃຫ້ພໍ່ຮັ່ງພໍ່ມີ ຢາກໃຫ້ຄອບຄົວແມ່ມີຢູ່ມີກິນ. ນ້ອງຖ່າຍທອດອອກມາເປັນບົດຄວາມທີ່ດີແຮງ ແລະ ຄົນຂຽນເພງນີ້ໃຫ້ເຄຣດິດເພິ່ນອີ່ຫຼີພີ່ນ້ອງ ຈະແມ່ນເພິ່ນແຕ່ງໄດ້ອິນອີ່ຫຼີ ເຂົ້າກັບຊີວິດນ້ອງອີ່ຫຼີເນາະ ເຂົ້າກັບຊີວິດນ້ອງ ແລະ ກໍເຂົ້າກັບຊີວິດຄົນຫຼາຍໆຄົນນີ້. ອັນໜຶ່ງ ກະໜຶ່ງຄົນທີ່ເຂົາເຈົ້າໄປເຮັດວຽກເຮັດງານຢູ່ໄກໆ ຄືຄົນລາວໄປເຮັດວຽກເຮັດງານຢູ່ຕ່າງແດນ ໂອ້ຍ ໄດ້ຟັງເພງນີ້ລະຄືເຂົ້າກັບຊີວິດແທ້ເນາະ. ເຮົາມາສູ້ມາຊົນເອົາເງິນແຕ່ລະບາດແຕ່ລະສະຕາງ ເພື່ອຊິໄດ້ເງິນແຕ່ລະເດືອນ ຝາກເມືອໃຫ້ຄອບໃຫ້ຄົວ ຢາກໃຫ້ຄອບຄົວມີຢູ່ມີກິນເນາະພີ່ນ້ອງເນາະ. ກໍຄືກັນກັບນ້ອງເພິ່ນນັ້ນແຫຼະພີ່ນ້ອງເອີຍ ກັບນ້ອງທິດາທີ່ເພິ່ນ ຂັບຮ້ອງອອກມາ ມັນຖືກໃຈຄົນຫຼາຍໆຄົນເນາະ. ນີ້ແຫຼະຄືບ່າວກ້ອງຈົນໄດ້ເປັນ FC ຂອງນ້ອງເພິ່ນ ຈົນໄດ້ຮັກໄດ້ແພງນ້ອງເພິ່ນເນາະ. ນີ້ແຫຼະ ແຕ່ບໍ່ແມ່ນແຕ່ບ່າວກ້ອງຄົນດຽວພີ່ນ້ອງ ມີຄົນລາວອີກຫຼາຍໆຄົນທີ່ສະໜັບສະໜູນ ພ້ອມຊັບພອດນ້ອງ ຊ່ວຍເຫຼືອນ້ອງເນາະ. FC ຄົນລາວຫຼາຍຄົນແຮງໃດ໋ພີ່ນ້ອງເອີຍ. ຜູ້ໃດຊິຮູ້ວ່າເດັກນ້ອຍຄົນໜຶ່ງຈະໄປໄກໄດ້ຂະໜາດນີ້. ນ້ຳສຽງຂອງຄົນມັນກໍມີຫຼາຍນ້ຳສຽງເນາະພີ່ນ້ອງ ແຕ່ນ້ຳສຽງໄພເລາະຄືນ້ອງທິດາລາວ ຫາຍາກແລ້ວໃດ໋ພີ່ນ້ອງ ຈະເປັນຮ້ອງເປັນລຳອອກມາທຳນອງດີຂະໜາດນີ້. ຮ້ອງເພງກອນໃດ ລຳກອນໃດອອກມາກໍ ໂອ້ຍ ພີ່ນ້ອງເອີຍເນາະ ຟັງແຕ່ລະເທື່ອນີ້ ໂອ້ຍ ບໍ່ສົມກັບໂຕນໂຕເລີຍ ໂຕນ້ອຍໆເນາະ ແຕ່ຮ້ອງເພງອອກມາ ຈ່ອໄມໃສ່ປາກນີ້ ຮ້ອງອອກມານີ້ ປາດໂທ້ ຂົນຄີງລຸກ ຂົນຫົວລຸກພຸ້ນແຫຼະພີ່ນ້ອງ. ເຮົາບໍ່ຄິດວ່າເດັກນ້ອຍຄົນໜຶ່ງຈະມີນ້ຳສຽງທີ່ແບບກັງວານ ທີ່ມີນ້ຳສຽງໄດ້ແບບສຸດຍອດຫັ້ນນະ ຈັກຊິອະທິບາຍຈັ່ງໃດພີ່ນ້ອງ. ເຮົາເຄີຍຟັງຕັ້ງແຕ່ແມ່ຈິນຕະລາ ຍັງວ່າລາວຮ້ອງເພງລາວລຳ ສຽງຢາກອອກ ອັນຊິວ່າແຫບກໍບໍ່ແຫບ ອັນແບບຈັ່ງໃດພີ່ນ້ອງ ມັນມີກຶ່ມໆ ບ່າວກ້ອງກໍບໍ່ຈັກເນາະ ບ່າວກ້ອງກໍບໍ່ຈັກນະ ສາຍເພງ ສາຍລຳ ສາຍຂັບຮ້ອງອອກມາດອກພີ່ນ້ອງ. ແຕ່ວ່າເຮົາຟັງແລ້ວເຮົາມ່ວນຊື່ນ ມັນເຂົ້າກັບຊີວິດເຮົາ ເຮົາກໍມັກແຫຼະພີ່ນ້ອງ. ເຖິງວ່າເຮົາມັກນຳການສະແດງ ການຮ້ອງການລຳຂອງນ້ອງ ແລະ ຄວາມສາມາດຂອງນ້ອງ ເຮົາກໍຕິດຕາມເບິ່ງນະພີ່ນ້ອງ. ແຕ່ເຮົາຕິດຕາມໄປເລື້ອຍໆ ເຮັດໃຫ້ເຮົາຮູ້ວ່າ ນ້ອງເປັນຄົນຂະຫຍັນ ແລະ ມີຄວາມສາມາດຫຼາຍໆດ້ານ. ນ້ອງເປັນຄົນຂະຫຍັນ ໃນວັນຂ້າງໜ້ານ້ອງຄົງຊິຮັ່ງຊິມີຫຼາຍຂຶ້ນກວ່າເກົ່າເນາະພີ່ນ້ອງເນາະ. ບໍ່ແມ່ນຫຍັງເດ້ພີ່ນ້ອງ ຄົນທີ່ມີຄວາມສາມາດ ຖ້າວ່າຢູ່ໃນຈຸດໃດແລ້ວເຮັດເຕັມທີ່ນີ້ ບ່າວກ້ອງວ່າໄປໄກແຮງ ໄປໄກກວ່າເດັກນ້ອຍລຸ້ນດຽວກັນແນ່ນອນເນາະ. ຄືນ້ອງທິດານີ້ກໍໄດ້ຮັບໂອກາດຈາກພໍ່ພູເນາະ ເພິ່ນກໍໄດ້ໄປຮ່ຳໄປຮຽນຢູ່ຝັ່ງໄທພຸ້ນເດ້ ໄປສຶກສາຢູ່ຝັ່ງໄທ ຈະສຶກສາຢູ່ໃສ ອ່ານອອກຂຽນໄດ້ເບິດພີ່ນ້ອງເອີຍ. ແຖມຈະໄປຮຽນຢູ່ໄທ ອາດຊິມີໂອກາດຫຼາຍກວ່າຢູ່ລາວເຮົາ. ບາງທີຢູ່ລາວເຮົາຈົບ ມ.4 ຍັງເທື່ອໄປຕໍ່ບໍ່ໄດ້ເນາະ ຢູ່ພຸ້ນຍັງເທື່ອຈົບ ມ.4 ໄປ ຍັງມີ ຖ້າວ່າຮຽນເກັ່ງແດ່ກໍມີທຶນມີຫຍັງ ຊັບພອດ ມີຜູ້ຫຼັກຜູ້ໃຫຍ່ ມີ FC ນ້ອງສະໜັບສະໜູນ ຢາກໃຫ້ນ້ອງຮຽນຕໍ່ກໍຫຼາຍເດ້ພີ່ນ້ອງເອີຍ. ແລ້ວກໍມີ ຖ້າວ່າຈົບໄປມີວຽກມີງານເຮັດຫຼາຍຢູ່ຝັ່ງໄທເນາະພີ່ນ້ອງເນາະ. ບໍ່ແມ່ນເວົ້າໃດ໋ພີ່ນ້ອງເອີຍ ມີຫຼາຍຄົນເນາະ ຄືຄົນລາວເຮົາໄປຮ່ຳໄປຮຽນຢູ່ໄທກໍຫຼາຍໃດ໋ເນາະ. ເອົາ ປະມານນີ້ເນາະພີ່ນ້ອງເນາະ ຝາກກົດຕິດຕາມແດ່ເດີ FC ນ້ອງທິດາລາວເນາະພີ່ນ້ອງເນາະ.